ພີ່ນ້ອງເບິ່ງຝຣັ່ງ ຝຣັ່ງມາປະເທດລາວຫຼາຍໆ. ເຫັນໄໝ ໝາກສີດາເຕັມຕົ້ນ ສຸກກະສຸກຄັກສຸກແນ່ ມີໃຜກິນ ຊິຕ່ອຍໄປໃຫ້ເປັດໃຫ້ໄກ່ແລ້ວນີ້. ເອົາໄປໃຫ້ເປັດໃຫ້ໄກ່ ເປັນຈັ່ງໃດ? ໃຫ້ເປັດໄກ່ມັນສັບເຕັມຕົ້ນ ໃຜກໍບໍ່ກິນ ສຸກ ເນົ່າຄ້າງ. ອິສາ ໝາກສີດາກິນກະແຊບຢູ່ໃດ໋ ສຸກບໍ່? ໂອ້ ຄົນຕ້ອງກິນລຸ້ນນີ້ ກິນແບບບໍ່ສຸກປານໃດ. ເອີຍ ຄົນຕ້ອງກິນລຸ້ນນີ້. ມັນຕົວນີ້ກໍຄັກຢູ່ເດ້ ນອນ ໄກ່ມັນກິນຊັ້ນນີ້ ເປັດໄກ່ສັບ. ມີຄົນແຂງໆ ແຊບດີ. ຝຣັ່ງ ຝຣັ່ງຫຼົງປະເທດ ສຸກເຕັມຕົ້ນ ນົກໜູກໍບໍ່ມາກິນເນາະ. ໂອ້ ຕ່ອຍໄປໃຫ້ໄກ່ສັບ. ໂອ້ໂຫ ຄືເລີຍ ທຳມະຊາດມັນເກີດເອງຫຼືເປົ່າ? ໂອ້ຍ ບໍ່ໄດ້ ໂອ້ຍ. ໝາກສີດາ ໝາກສີດາ ໝາກຝຣັ່ງ. ທຳມະຊາດ ມື້ນີ້ຄຶ້ມຟ້າຄຶ້ມຝົນດີນີ້ຫວ່າ ເບິ່ງທ້ອງຟ້າ ນີ້. ເກັບກ່ອນ ເກັບໄປຢູ່ໃຫ້ເປັດໃຫ້ໄກ່ ເປັດໄກ່ມັນກໍສັບກິນແຊວໆ ຫາທັງເປັດທັງໄກ່. ແລ່ນມາແຊວໆ ສັບກິນ. ໄລ່ຍາດກັນກິນ. ຫຍ້າກໍຂຽວຂຽວ. ທ້ອງຟ້າແຈ່ມໃສ ມີເມກ. ນີ້ພີ່ນ້ອງ ຄືດານີ້ ກິນກັບເຂົ້ານີ້ເນາະ ເຄີຍວ່ານີ້ ຕ່ອຍມາບັງຫັ້ນນະ ໃຫ້ໄກ່ນຳ ໃຫ້ຄົນນຳ ນີ້ກິນຄືດາ. ເຂົາຊິວ່າບັກອັນນີ້ທຸກແຮງ ກິນບັກສີດາກັບເຂົ້າ. ກິນບັກສີດາກັບເຂົ້າເດ້ພີ່ນ້ອງ. ແຊບ. ເຂົ້າໜຽວ ມາ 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 ແຊບອີ່ຫຼີເດ້. ເຄີຍບໍ່? ໃຜບໍ່ເຄີຍລອງເບິ່ງເດີ. ພໍແລ້ວນະ. ມາ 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 ໂອເຄ.